ສິນນັ້ນເປັນຮົ່ມກາງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ການທຳບຸນໃຫ້ທານບໍລິຈາກແບ່ງປັນ, ຄົນອື່ນໄດ້ໃຊ້ໄດ້ສອຍ ໄດ້ຢູ່ໄດ້ກິນຈາກການອະນຸເຄາະຊ່ວຍເຫຼືອຂອງເຮົາຫັ້ນ, ຜູ້ໃດໄດ້ກິນຂອງເພິ່ນ ຄືເຮົາໄດ້ນີ້ລະ. ເພິ່ນໃຫ້ເຂົ້າໃຫ້ນ້ຳເຄື່ອງຢູ່ຂອງກິນ ເຮົາກໍ ໂອ້ຍ ສາທຸເດີ ໃຫ້ເຈົ້າໄດ້ບຸນຫຼາຍໆ ຄືກັນ. ທານນັ້ນເປັນສະບຽງຄືຫໍ່ເຂົ້າ, ຫໍ່ເຂົ້າຫໍ່ນ້ຳແມ່ນຊິຍ່າງເດີ່ນກວ້າງໆ ທາງເວິ້ງວ້າງກວ້າງໄກ, ເກີດມາຊາດໃໝ່ມັນລວຍ, ມີຢູ່ມີກິນ. ນີ້ ນອກຈາກໄປສະຫວັນແລ້ວ ກັບມາເກີດເປັນຄົນໃໝ່ ມີຢູ່ມີກິນ, ໄຮ່ນາກະຫຼາຍ ເຂົ້າກະເຕັມເລົ້າ, ງວກໄປນັ້ນກະມີ ງວກໄປນີ້ກະມີ ບໍ່ຂາດບໍ່ເຂີນ, ພໍຫຍິບພໍໃຊ້, ຢາກເຮັດບຸນກະໄດ້ ຢາກຊ່ອຍເຫຼືອຄົນກະໄດ້, ຊິກິນເອງກະໄດ້ ຊິສ້າງຫຍັງກະໄດ້ ບໍ່ຂັດສົນ. ອັນນັ້ນເກີດຈາກອານິສົງຂອງທານ. ແຕ່ມັນກະມີທຸກຄືກັນ, ລວຍກະທຸກ,